အာရခပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Princess Media၏ မိုးတစ်ဖက်သတင်း အစီအစဉ်ကနေ ပြန်လို့ ကြိုဆိုလိုက်ပါတယ်။ ရခိုင်သက္ကရာဇ် 1388 ခုနှစ် တန်းစံမုန်လဆန်း 8 ရက်၊ ခရစ်နှစ် 2025 ခုနှစ် အောက်တိုဘာ 28 ရက် အင်္ဂါနေ့ မိုးတစ်ဖက်သတင်း အစီအစဉ်ကို ကျွန်တော် တညာဦးနဲ့အတူ အကျိုး မယူစင်တို့က တာဝန်ယူ တင်ဆက်ပြီးလို့ ပို့ဆောင်လိုက်ပါရေ။ ဟုတ်ပါယင် မမယူစင်။ အေနေ့ မိုးတစ်ဖက် နားထောင်ကြရဖို့ သတင်းတိထဲမှာ ဘာသာရေးအစွန်းရောက် အကြမ်းဖက် ဂျီဟတ်ဝါဒီတိ ဖြစ်ရေ ARSA၊ RSO၊ RSA၊ ARA လက်နက်ကိုင်အဖွဲ့တိက အာရခပြည်သူလူထုတို့ကို ရည်ရွယ်ချက်ရှိရှိ လူမျိုးတုံးအကြမ်းဖက် သတ်ဖြတ်မှုတိကို ဆက်တိုက် ကျူးလွန်နေမှုအပေါ် ထောက်ခံအားပေးနေခဲ့တဲ့ နိုင်ငံတကာရောက် ရိုဟင်ဂျာ နာမည်ခံ လုပ်စား နိုင်ငံရေးသမားတိကို ပြတ်သားစွာ ကန့်ကွက် ရှုတ်ချကြောင်း ရခိုင်ပြည် ကျောင်းသားသမဂ္ဂ ထုတ်ပြန်ပါရေ။ အာရခဒေသမှာ စကမ လေကြောင်း တိုက်ခိုက်မှုကြောင့် 2 ရက် အတွင်းမှာ ဒေသခံပြည်သူ 1 ယောက် သေဆုံး 3 ယောက် ဒဏ်ရာ ရရှိလာပါရေ။ ရခိုင်ရိုးရာ မြေအိုးမြေခွံ လုပ်ငန်း ပြန်လို့ ဦးမော့လာ ဆိုရေ သတင်းတို့ပါ။ ဟုတ်ပါရေ ကိုတညာဦး။ ကျမတို့ ရရှိနေရေ ပြည်ပသတင်းတိကတော့ခါ မိုးမိတ်ကို စိတ်ကိုမရှောင်တဲ့ ဗုံးကြဲတိုက်ခိုက်ခပါရေ။ ပခုက္ကူမြို့ကို စိတ်ကိုမရှောင် လက်နက်ကြီးနဲ့ ပစ်လို့ ပြည်သူ 3 ယောက် ဒဏ်ရာ ရရှိခပါရေ။ တောင်တရုတ် ပင်လယ်မှာ အမေရိကန် စစ်ဖက် ရဟတ်ယာဉ် တစ်စင်း နန့် တိုက်လေယာဉ် တစ်စင်း ပျက်ကျခရေ သတင်းတိအပြင် အရာ အားကစား သတင်းတိကိုလည်း တင်ဆက်ပေးလို့ဖို့ ရှိပါရေ။ အဂုယင်းဆုံး အနေနန့် ကိုဘတို့ ရရှိနေရေ သတင်းတိကို တစ်ခေါက်လောက် ပြောပြပေးပါဗလော။ အာရခပြည် ဘူးသီးတောင်နဲ့ မောင်တောဒေသမှာ ဘာသာရေးအစွန်းရောက် အကြမ်းဖက် ဂျီဟတ်ဝါဒီတိ ဖြစ်တဲ့ ARSA၊ RSO၊ RSA၊ ARA လက်နက်ကိုင် အဖွဲ့တိရေ အာရခပြည်သူလူထုတို့ကို ရည်ရွယ်ချက်ရှိရှိ လူမျိုးတုံး အကြမ်းဖက် သတ်ဖြတ်မှုတိကို ဆက်တိုက် ကျူးလွန်နေမှုအပေါ် ထောက်ခံအားပေးနေခဲ့တဲ့ နိုင်ငံတကာရောက် ရိုဟင်ဂျာ နာမည်ခံ လုပ်စား နိုင်ငံရေးသမားတိကို ပြတ်သားစွာ ကန့်ကွက် ရှုတ်ချကြောင်း အောက်တိုဘာ 29 ရက်နေ့မှာ ကျရောက်တဲ့ မြို့တက္ကသိုလ် ကျောင်းသား ကျောင်းသူ အသင်းတို့၏ 13 နှစ်ပြည့် နှစ်ပတ်လည်နေ့ အခမ်းအနားသို့ ပေးပို့ရေ ရခိုင်ပြည် ကျောင်းသားသမဂ္ဂ၏ သဝဏ်လွှာမှာ ထည့်သွင်း ဖော်ပြထားပါရေ။ ယင်း သဝဏ်လွှာမှာ ဘူးသီးတောင် မောင်တောဒေသ ဘာသာရေးအစွန်းရောက် အကြမ်းဖက် ဂျီဟတ်ဝါဒီတိ ဖြစ်ခဲ့တဲ့ ARSA၊ RSO၊ RSA၊ ARA လက်နက်ကိုင် အဖွဲ့တိရေ ရခိုင်ပြည် ဒေသ အတွင်းရှိ အာရခပြည်သူလူထုတို့ ဖြစ်တဲ့ မြိုလူမျိုးတို့၊ ရခိုင်လူမျိုးတို့နန့် ငြိမ်းချမ်းစွာ အတူ ယှဉ်တွဲ နေထိုင်လိုရေ မွတ်စလင်တို့ အပါအဝင် သူတို့နန့် ဘာသာ လူမျိုး မတူရေ အာရခဒေသ လူမျိုးတို့ကို ရည်ရွယ်ချက်ရှိရှိ လူမျိုးတုံး အကြမ်းဖက် သတ်ဖြတ် ကျူးလွန်မှုတိကို ဆက်တိုက် ကျူးလွန်နေမှုအပေါ် ထောက်ခံ အားပေးနေခဲ့တဲ့ နိုင်ငံတကာရောက် ရိုဟင်ဂျာ အမည်ခံ လုပ်စား နိုင်ငံရေးသမားတိ၏ တစ်ဖက်သတ် နှုတ်ဆိတ်နေမှုတိအပေါ် ကျို့ ရခိုင်ပြည် ကျောင်းသားသမဂ္ဂ အနေနန့် ကန့်ကွက် ရှုတ်ချပါရေလို့ ဖော်ပြထားပါရေ။ ယင်းအပြင် 2025 ခုနှစ် အောက်တိုဘာ 29 ရက်နေ့ရေ မြို့တက္ကသိုလ် ကျောင်းသား ကျောင်းသူ အသင်း MUSA အဖွဲ့အစည်း တည်ထောင်ရေ 13 နှစ်ပြည့် မြောက်တဲ့ နေ့ ဖြစ်ကြောင်း အစရှိလို့ အာရခပြည်တွင်းရှိ အာရခပြည်သူလူထု လူမျိုးအားလုံးအတွက် အထူး အလေးအနက်ထား အပ်တဲ့ နေ့တစ်နေ့အဖြစ် ရခိုင်ပြည် ကျောင်းသားသမဂ္ဂ၏ သဝဏ်လွှာက ဆိုပါရေ။ ယင်းနောက် မြို့တက္ကသိုလ် ကျောင်းသား ကျောင်းသူတို့ အသင်းရေ စတင် ဖွဲ့စည်း ပေါ်ပေါက်တဲ့ အချိန်က စလို့ အာရခပြည်တွင်းရှိ အာရခ ကျောင်းသားထု နန့် မြို့တက္ကသိုလ် ကျောင်းသားထုတို့ အတွက် အမျိုးသားရေး လုပ်ငန်းစဉ်တိ၊ ပညာရေး လုပ်ငန်းစဉ်တိ၊ လူမှုရေး လုပ်ငန်းစဉ်တိ နန့် လူသားချင်း စာနာ ထောက်ထားရေး လုပ်ငန်းစဉ်တိကို စည်းလုံးညီညွတ်စွာနန့် အခက်အခဲတိ ကြားက တစိုက်မတ်မတ် လက်တွဲ ကြိုးပမ်း ဆောင်ရွက် လာခစွာမှာ ကနေ့ အချိန်ကာလထိပင် ဖြစ်ပါကြောင်း၊ မြိုလူမျိုးတို့ရေ အာရခပြည်မှာ ဟိုယင်းကပင် အာရခပြည်တွင်းရှိ အခြားသော ညီနောင် အာရခပြည်သူလူထုတို့နန့် တတူ နယ်ချဲ့ ဖက်ဆစ် အာဏာရှင် ဟူသမျှတို့၏ ဖိနှိပ်မှု မှန်သမျှကို အတူတကွ တွန်းလှန် ခခဲ့စွာမှာ ကနေ့ အချိန်ထိပင် ဖြစ်ပါကြောင်းလည်း သဝဏ်လွှာက ဖော်ပြပါရေ။ ယင်းအတူ မြို့ကျောင်းသား ကျောင်းသူတို့ အနေနန့် အာရခပြည်သူတို့က ပေါက်ဖွားလာရေ အာရခတပ်တော် နန့် တတူ လက်တွဲပြီးကေ အစွန်းရောက် ဂျီဟတ်ဝါဒီတိကို အာရခဒေသက ပြတ်ပြတ်သားသား တွန်းလှန် တိုက်ထုတ်ခဲ့ဖို့လို့လည်း ရခိုင်ပြည် ကျောင်းသားသမဂ္ဂက ရုံးမြောင်ကြောင်း ဆိုထားပါရေ။ ယင်း အတူ အာရခဒေသရှိ အခြားသော ညီနောင် လူမျိုးတို့နန့် အပြန်အလှန် ဖေးမ ကူညီရင်း အာရခ တိုင်းပြည် တည်ဆောက်ရေးမှာလည်း မြို့ကျောင်းသား ကျောင်းသူ လူငယ်တို့ ပါဝင်ပြီးကေ ခေတ်သစ် အနာဂတ် အာရခ တိုင်းပြည်မှာ မြို့လူမျိုးတို့၏ အခွင့်အရေး၊ စာပေ ယဉ်ကျေးမှု အခန်းကဏ္ဍ၊ ပညာရေးကဏ္ဍ၊ ဘာသာရေးစကား ဓလေ့ ထုံးတမ်းတိ၊ ရိုးရာ ဝတ်စား ဆင်ယင်ပုံ စရေ အမျိုးသားရေး ရည်မှန်းချက်တိကို အကောင်အထည်ဖော် ဆောင်ရွက်ရေ အချိန်မှာလည်း ရခိုင်ပြည် ကျောင်းသားသမဂ္ဂ အနေနန့် ပါဝင် ကူညီ ပေးလဖို့ ဖြစ်ကြောင်း မြို့တက္ကသိုလ် ကျောင်းသား ကျောင်းသူ အသင်း၏ 13 နှစ်ပြည့် အခမ်းအနားနှင့် ကြိုဆို ဂုဏ်ပြုပါကြောင်း ရခိုင်ပြည် ကျောင်းသားသမဂ္ဂ၏ သဝဏ်လွှာမှာ အလေးအနက် ဖော်ပြထားပါရေ။ ဆက်လက်ပြီးကေ အာရက္ခဒေသမှာ စကမ လေကြောင်းတိုက်ခိုက်မှုကြောင့် 2 ရက်အတွင်းမှာ ဒေသခံပြည်သူ 1 ယောက် သေဆုံးပြီးကေ 3 ယောက် ဒဏ်ရာရရှိလာပါရေ။ အာရက္ခဒေသမှာ အကြမ်းဖက်ဖက်ဆစ် စစ်ကော်မရှင် တပ်က လေကြောင်းတိုက်ခိုက်မှုကြောင့် အောက်တိုဘာ 25 ရက်နေ့မှ အောက်တိုဘာ 26 ရက်နေ့အထိ 2 ရက်အတွင်း အပြစ်မဲ့ အရပ်သားပြည်သူ 1 ယောက် သေဆုံးလာပြီးကေ 3 ယောက် ထိခိုက်ဒဏ်ရာရလာကြောင်း Arakan Renaissance Media ၏ အချက်အလက် စုဆောင်းမှု မှတ်တမ်းအရ သိရပါရေ။ သေဆုံးလာရေလူမှာ ပုဏ္ဏားကျွန်း ရွာဟောင်း ရပ်ကွက်က မောင်ဌေးအောင် ခေါ် ကိုလတ် 14 နှစ် ဖြစ်ပြီးကေ ဒဏ်ရာရလာရေလူတိကတော့ခါ အမ်းမြို့ ရွာဟောင်း ရပ်ကွက်က မောင်ဆလိုင်းသိန်းဇော်သန်း 9 နှစ်၊ ကျောက်ဖြူမြို့နယ် သီးချောင်း ရွာက မောင်ငြိမ်းချမ်းစိုး 15 နှစ် နှင့် ကိုစိုးဝင်းနိုင် 19 နှစ်တို့ ဖြစ်ခဲ့ပါရေ။ ပုဏ္ဏားကျွန်း မြို့နယ် ကွမ်းတောင် ရွာကို စစ်ကော်မရှင် တပ်က အောက်တိုဘာ 26 ရက်နေ့မှာ ဒရုန်း အသုံးပြု ဗုံးကြဲတိုက်ခိုက်မှုကြောင့် ယင်းရွာမှာ လူမှုကယ်ဆယ်ရေး လုပ်ငန်းတိ လုပ်ကိုင်နီရေ ဖြူစင်ရခိုင် ဖောင်ဒေးရှင်း အသင်းက မောင်ဌေးအောင်ဟိန်း ခေါ် ကိုလတ်မှာ ဗုံးစထိမှန်ပနာ သေဆုံးလာစွာပါ။ ယင်းအတူ အောက်တိုဘာ 25 ရက်နေ့ကလည်း အကြမ်းဖက်ဖက်ဆစ် စစ်ကော်မရှင် ၏ ဂျက်ဖိုက်တာ တစ်စီးစွာ ကျောက်ဖြူမြို့နယ် သီးချောင်း ရွာနှင့် ပျော့ကျင် ရွာကြား ဒေသခေါ် ပလောက်ချောင်း ဝန်းကျင်သို့ ဦးတည်လို့ မွန်းတည့် 9 နာရီ 10 မိနစ်မှာ တစ်ကြိမ်၊ မွန်းတည့် 10 နာရီ 16 မိနစ်မှာ တစ်ကြိမ်၊ နှစ်ကြိမ်တိုင်တိုင် ဗုံးနှစ်လုံး ချပစ်ခတ်မှုကြောင့် မောင်ငြိမ်းချမ်းစိုး နှင့် ကိုစိုးဝင်းနိုင် တို့မှာ ဒဏ်ရာရရှိလာခပါရေ။ ဖက်ဆစ် စစ်ကော်မရှင် တပ်စွာ အပြစ်မဲ့ အရပ်သား ပြည်သူတို့ကို ဦးတည်လို့ လေကြောင်း ပစ်ခတ်တိုက်ခိုက်မှုတိကို နေ့တိုင်း ဆိုရပိုင် လရေစားရေ ပြုလုပ်လို့ ဟိန်းနေပြီးကေ ယင်းပိုင်ပစ်ခတ်မှုတိကြောင့်လည်း အရပ်သား ပြည်သူ ထိခိုက်သေဆုံးမှု အပြင် လူနေအိမ် အဆောက်အအုံ စာသင်ကျောင်း၊ ဘုန်းကြီးကျောင်း၊ ဆေးရုံ နှင့် ဈေးဆိုင်တိလည်း အများအပြား ဟိန်းပြီးကေ ပျက်စီးဆုံးရှုံးလာကြောင်း သိရပါရေ။ ဆက်လက်ပြီးကေ ရခိုင်ရိုးရာ မြေအိုးမြေခွ လုပ်ငန်း ပြန်လို့ ဦးမော့လာ ဆိုရေ သတင်းပါ။ အာရက္ခပြည်မှာ လဟိ မြေအိုး မြေခွ ဝယ်ယူသုံးစွဲလူ များပြားလာလို့ ရခိုင်ရိုးရာ မြေအိုး မြေခွ လုပ်ငန်းတိ ပြန်လည် ဦးမော့လာကြောင်း ဒေသခံတို့က ပြောပါရေ။ မနက်က ဆိုကေ အာရက္ခပြည် မြို့နယ် အများစုမှာ သွေးအိုးခွ၊ စတီးအိုးခွ တိကိုရာ ဝယ်ယူသုံးစွဲလူတိ များစွာကြောင်း ရခိုင်ရိုးရာ မြေအိုး မြေခွ လုပ်ငန်း လုပ်ကိုင်လူတိ အလုပ် ရပ်တန့် ထားခရပါရေ။ ဒေခုခါ အာရက္ခပြည်မှာ သွေးအိုးခွ၊ စတီးအိုးခွတိ ဈေး အဆမတန် ထိုးတက်လာမှုကြောင့် မြေအိုး မြေခွ တိကို ဝယ်ယူသုံးစွဲလူ များပြားလာပနာ လဟိ ရခိုင်ရိုးရာ မြေအိုး မြေခွ လုပ်ငန်းတိ ပြန်လို့ ဦးမော့လာနီကြောင်း မြေပုံ မြို့နယ်က မြေအိုး လုပ်သူ တစ် ယောက်က ပြောပါရေ။ ယင်းအပြင် အရင်က သွေးအိုးခွ တစ်လုံး ဆိုကေ အကြီးအငယ်ကို လိုက်လို့ 3000 ကျပ် ကနေ 5000 ကျပ် အထိ ဈေး ရဟိန်းခကေလည်း လဟိမှာ သွေးအိုးခွ တစ်လုံး ကို 5000 ကျပ် ကနေ 12000 ကျပ် လောက် အထိ ဈေး ရဟိန်းနီရေအပြင် ဟင်းချက် မြေအိုး တစ်လုံး ကို 3000 ကျပ်၊ ငရုတ်သီး ကြိတ်ခွ တစ်လုံး ကို 3000 ကျပ်၊ ကောက်ညှင်းပေါင်း မြေအိုး တစ်လုံး ကို 6000 အထိ ဈေးကောင်း ရဟိန်းနီရေလို့လည်း ဆိုပါရေ။ ဒေခုပိုင် ရခိုင်ရိုးရာ မြေအိုး မြေခွ လုပ်ငန်းတိ ပြန်လို့ ဦးမော့လာရေအပြင် တစ်ချိန်တည်းမှာ မြေအိုး မြေခွ ရောင်းအား ကောင်းလာပနာ ဈေးကောင်း ရနီလို့ မြေအိုး မြေခွ လုပ်ငန်း နှင့် အသက်မွေးဝမ်းကျောင်း ပြုသူတို့မှာ စားသောက်ရေး အပြင် အစစအရာရာ အဆင်ပြေနီခဲ့တေလို့ သိရပါရေ။ မြေအိုး မြေခွ လုပ်ငန်း ကို မိုးရာသီက လွဲလို့ ဆောင်းရာသီ နှင့် နွေရာသီတို့မှာ လုပ်ကိုင်ရစွာ ဖြစ်ပြီးကေ ရခိုင်ပြည်အတွင်း ရသေ့တောင်၊ ကျောက်တော်၊ မင်းပြား၊ မြေပုံ၊ ကျောက်ဖြူ နှင့် ရမ်းဗြဲ မြို့နယ် တို့မှာ အဓိက လုပ်ကိုင်ခဲ့တေလို့လည်း သိရှိရပါရေ။ ကောင်းပါပြန် ကိုတင်ညောင်ဦး။ အကျွဲမတို့ ရဟိန်းနီရေ ပြည်ပသတင်းတိ ထဲက ယင်းဆို တစ်ပုဒ် အနေနန့် မိုးမိတ် ကို စစ်ကော်မရှင်တပ် ဗုံးကြဲတိုက်ခိုက်ခပါရေ။ မိုးမိတ် မြို့နယ် မင်းကျီးပင် ရွာကို အကြမ်းဖက်ဖက်ဆစ် စစ်ကော်မရှင် တပ်က လေကြောင်း ကနေ ဗုံးကြဲတိုက်ခိုက်ခရေလို့ တအာင်း အမျိုးသား လွတ်မြောက်ရေး တပ်မတော် TNLA က အောက်တိုဘာ 27 ရက်နေ့မှာ သတင်း ထုတ်ပြန်ပါရေ။ ထုတ်ပြန်ချက်တွင် စစ်ကော်မရှင် တပ်စွာ အောက်တိုဘာ 27 ရက်နေ့ နေခင်း 2 နာရီ 23 မိနစ် အချိန်မှာ မင်းကျီးပင် ရွာကို ပေါင် 500 ဗုံး တစ်လုံး နန့် 250 ဗုံး တစ်လုံး လာရောက် ကြဲချ တိုက်ခိုက်ခရေလို့ ဖော်ပြ ထားပါရေ။ ယင်း ဗုံးကြဲမှုကြောင့် လူထိခိုက်သေဆုံးမှု မရှိကေလည်း အရပ်သား နေအိမ် တစ်လုံး ဗုံးစထိမှန် ပျက်စီးလာရေလို့ ဆိုပါရေ။ တအာင်း ပြည်မှာ အောက်တိုဘာ 1 ရက်နေ့က ပေါင် 26 ရက်နေ့အထိ စစ်ကော်မရှင် လေကြောင်း တိုက်ခိုက်လို့ သံဃာတော် နှစ် ပါး၊ အရှင် 10 ယောက်၊ အမျိုးသား 16 ယောက် နန့် အမျိုးသမီး 21 ယောက် သေဆုံးခပြီးကေ နောက်ထပ် သံဃာတော် ခြောက် ပါး၊ အရှင် 26 ယောက်၊ အမျိုးသား 20 ယောက် နန့် အမျိုးသမီး 29 ယောက် တို့မှာလည်း ဗုံးစထိမှန် ဒဏ်ရာ ရဟိန်းလာပနာ အဆောက်အဦး အများအပြားမှာလည်း ထိခိုက် ပျက်စီးလာရေလို့ ဖော်ပြ ထားပါရေ။ ဆက်လက်ပြီးကေ ပခုက္ကူ ကို စစ်ကော်မရှင် တပ် လက်နက်ကြီး နန့် ပစ်လို့ ပြည်သူ သုံး ယောက် ဒဏ်ရာ ရဟိန်းခပါရေ။ မကွေးတိုင်း ပခုက္ကူ မြို့နယ် ပင်အိမ် ရွာ ကို အောက်တိုဘာ 26 ရက်နေ့မှာ အကြမ်းဖက် စစ်ကော်မရှင် တပ်က လက်နက်ကြီးတိ နန့် ပစ်ခတ် တိုက်ခိုက်ခရေအတွက် အပြစ်မဲ့ ပြည်သူ သုံး ယောက် ဒဏ်ရာ ရဟိန်းလာရေလို့ ဒေသခံတိက ပြောဆို ထားပါရေ။ အောက်တိုဘာ 26 ရက်နေ့ နေခင်း 12 နာရီ အချိန်မှာ ညောင်ကျိုက်ပင် ဗျူဟာ တွင် အကြမ်းဖက် စစ်ကော်မရှင် တပ် ကနေ ပင်အိမ် ရွာကို 60 မမ လက်နက်ကြီးတိ နန့် ရမ်းသမ်း ပစ်ခတ်ခရေလို့ ဆိုပါရေ။ ယွန်းလက်နက်ကြီး ကျရောက်ပေါက်ကွဲမှု ဖြစ်လို့ ပျီအိမ်ရွာက 45 နှစ်အရွယ် အမျိုးသမီးတစ်ယောက်၊ 23 နှစ်အရွယ် အမျိုးသမီးတစ်ယောက်နန့် 53 နှစ်အရွယ် အမျိုးသားတစ်ယောက်ရို့မှာ ပြင်းပြင်းထန်ထန် ဒဏ်ရာ ရဟိန်းလခပါရေ။ ယွန်းအတူ ပြီးခရေ အောက်တိုဘာ 24 ရက်နေ့ကလေ့ ပခုက္ကူမြို့နယ် ထန်းတပင်ရွာကို စစ်ကော်မရှင်တပ်က စစ်တပ် လေထီးနန့် ဗုံးချလို့ နှစ်ယောက် သေဆုံးမနန့် တစ်ယောက် ဒဏ်ရာ ရဟိန်းခပါတိဝေ။ အရတစ်ပုဒ်ကရို့ခါ တောင်တရုတ် ပင်လယ်မှာ အမေရိကန် စစ်ဖက်ရဟတ်ယာဉ် တစ်စင်းနန့် တိုက်လေယာဉ် တစ်စင်း ပျက်ကျခပါရေ။ အမေရိကန် စစ်ဖက်ရဟတ်ယာဉ် တစ်စင်းနန့် တိုက်လေယာဉ်တစ်စီးစွ အောက်တိုဘာ 27 ရက်နေ့ နီခေါင် ဒေသစံတော်ချိန် ညစာ 3 နာရီခွဲ ဝန်းကျင်လောက်မှာ တောင်တရုတ် ပင်လယ်ထဲကို ပျက်ကျလရေလို့ နိုင်ငံပိုင် သတင်းတိက ဖော်ပြခဲ့ပါရေ။ အမေရိကန် ရေတပ် ၏ ပင်လယ် သီးငှက် တံဆိပ်ပါ ရဟတ်ယာဉ် တစ်စင်းနန့် F/A-18F အမျိုးအစား တိုက်လေယာဉ် တစ်စီးစွ တောင်တရုတ် ပင်လယ်ထဲ နေရာနှစ်ခုမှာ မီးနင်းပိန်းခေါက်လို့ ပျက်ကျခစွာလို့ ဆိုပါရေ။ ယွန်း လေယာဉ် ပျက်ကျမှုနန့် ပတ်သက်လို့ US Navy ၏ တရားဝင် လူမှုကွန်ရက် X မှာလေ့ ဖော်ပြထားပီးကေ လေယာဉ် ပျက်ကျခရေ တောင်တရုတ် ပင်လယ်ထဲက တစ်နေရာတိကိုရို့ခါ တစ်စုံတစ်ရာ ဖော်ပြထားစွာ မရှိပါ။ အမေရိကန် သမ္မတ ဒေါ်နယ် ထရမ့်စွ လဟိန်း မလေးရှား နိုင်ငံမှာ ကျင်းပနေသော အာဆီယံ ထိပ်သီးအစည်းအဝေးကို တက်ရောက်ခပီးကေ တရုတ်နန့် ကုန်သွယ်ရေး ကိစ္စကို ဆွေးနွေးလို့အပြီး အာဆီယံ နိုင်ငံတချို့ကို လည်ပတ်နေရေ အချိန်နန့် တိုက်တိုက်ဆိုင်ဆိုင် တောင်တရုတ် ပင်လယ်ထဲကို အမေရိကန် လေယာဉ် နှစ်စင်း ပျက်ကျခစွာ ဖြစ်ပါရေ။ ဟုတ်ပါယင် မမေ ဦးဇင်။ အခုတစ်ခါတော့ ကျွန်တော်တို့ အားကစား သတင်းတွေကိုလည်း တင်ဆက်ပေးခဲ့ပါမယ်။ ပရိသတ်တိ စိတ်ညစ်မှုကတော့ ဘိုင်ယန် ဘက်ကစားသမားဟောင်း ဘိုတန် လေကြောင်းရန် ရိုက်နှက်ခံရ ဆိုရေ သတင်းပါ။ ဘိုင်ယန် မြူနစ်အသင်း ၏ ဘက်ကစားသမား ဂျေရွမ် ဘိုတန်ကို အသင်း ပရိသတ်တိက ဆန့်ကျင်မှု ဝေဖန်မှုတိကြောင့် နည်းပြ လေ့ကျင့်ရေး အစီအစဉ်က ရပ်နားလိုက်ကြောင်း ဘိုင်ယန် အသင်းက အတည်ပြု ပြောကြားပါရေ။ ဂျေရွမ် ဘိုတန်စွ ပြီးခရေ နှစ်က သူ့၏ လက်တီးဖော်ဟောင်း ဖြစ်သူကို ကိုယ်ထိ လက်ရောက် စော်ကားမှုကြောင့် တရား ရင်ဆိုင် ခရပနန့် မြို့နယ် တရားရုံးက ငွေဒဏ်နန့် သတိပေးမှုကို ခံခရပါရေ။ တရားရုံး ၏ စီရင်ချက်ကို မကျေမနပ် ဖြစ်တေ ဘိုင်ယန် အသင်း ပရိသတ်တိက ဂျေရွမ် ဘိုတန်ကို ဆန့်ကျင် ဝေဖန် ခခဲ့ပြီးနောက် အသင်း ဘက်က အခုပင် ထုတ်ပြန် လာစွာပါ။ ဘိုတန်နန့် အသင်းကြား ဆွေးနွေးမှုတစ်ခု ပြုလုပ်ခပြီးနောက် လေ့ကျင့်ရေး အစီအစဉ်သို့ မလာရောက်ဖို့ ဆုံးဖြတ် ခပါရေလို့ ဘိုင်ယန်က ဆိုပါရေ။ ဂျာမနီ လက်ရွေးစင် အသင်းနန့် 2014 ကမ္ဘာ့ဖလားကို ဆွတ်ခူး ရဟိန်းခရေ ဂျေရွမ် ဘိုတန်စွ မကြာတိခင်က ကစားသမားဘဝကနီ အနားယူပြီးနောက် ဘိုင်ယန် အသင်းမှာ နည်းပြ အလုပ်နန့် ပတ်သက်လို့ လေ့ကျင့်ရေး စနေစွာ ဖြစ်ပါရေ။ ဘိုင်ယန် အသင်းအတွက် 2011 ခုနှစ်ကနီ 2021 ခုနှစ်အထိ ကစားပေးခရေ ဘိုတန်စွာ ချန်ပီယံလိဂ် ဖလား နှစ်လုံးနန့် ဘွန်ဒက်စ်လီဂါ ချန်ပီယံဆု ကိုးကြိမ် ရဟိန်းခကြောင်းလည်း သိဟိန်းရပါရေ။ ဆက်လက်ပီးကေ ဖီဗာ နန့် အာဆီယံရို့ ပူးပေါင်းပနန့် ဖီဗာ အာဆီယံ ဖလား ပြိုင်ပွဲသစ် ကျင်းပဖို့ ဟိန်းပါရေ။ ကမ္ဘာ့ ဘောလုံး အဖွဲ့ချုပ် ဖီဗာစွ အာဆီယံနန့် ပူးပေါင်းပနန့် အရှေ့တောင်အာရှ နိုင်ငံတိ အတွက် ဖီဗာ အာဆီယံ ဖလား ပြိုင်ပွဲသစ် တစ်ခု ကျင်းပလောက်ဖို့ ဖြစ်တေလို့ အောက်တိုဘာ 27 ရက်နေ့မှာ တရားဝင် ထုတ်ပြန် ကြေညာခပါရေ။ ဒေ ကြေညာချက်ကို မလေးရှား နိုင်ငံ ကွာလာလမ်ပူမြို့မှာ ညက ကျင်းပရေ 47 ကြိမ်မြောက် အာဆီယံ ထိပ်သီးအစည်းအဝေးတွင် ကြေညာခစွာ ဖြစ်ပါရေ။ အာဆီယံ အစည်းအဝေးမှာ ဖီဗာ ဥက္ကဋ္ဌ ကယန်နီအောင် ဖန်တိုနီနန့် အာဆီယံ အထွေထွေ အတွင်းရေးမှူးချုပ် ကာအို ကင်ဟွမ်ရို့စွာ ဘောလုံး ဖွံ့ဖြိုး တိုးတက်ရေး ဆိုင်ရာ 5 နှစ် သက်တမ်း ဟိန်း နားလည်မှု စာချွန်လွှာ MOU အသစ်ကို လက်မှတ် ထိုးခပါရေ။ ယင်း ဖီဗာ အာဆီယံ ပြိုင်ပွဲစွာ ဒေသတွင်း ဘောလုံး လောကကို တိုးတက်မှု ဖြစ်စေရန် ရည်ရွယ်ပီးကေ အာဆီယံ အဖွဲ့ဝင် 11 နိုင်ငံက နိုင်ငံသား အားလုံး ပါဝင်ရန် ပြိုင်လောက်ဖို့ လို့လည်း သိရပါရေ။ အထူးခြားဆုံးမှာ ပြိုင်ပွဲကို ကမ္ဘာ့ဆင့် ကစားသမားတိ အားလုံး ပါဝင်နိုင်ဖို့ အတွက် ဖီဗာ ၏ နိုင်ငံတကာ ပွဲစဉ် ပကတိ ကာလတွင် ထည့်သွင်း ကျင်းပလောက်ဖို့ ဖြစ်ပါရေ။ ယင်းကြောင့် ဥရောပ အပါအဝင် ကမ္ဘာတစ်ဝန်း ဟိန်း လိဂ် အသီးသီးမှာ ကစားနေကတ်တေ အကောင်းဆုံး အာဆီယံ ကစားသမားတိစွာ သူရို့၏ နိုင်ငံ အသင်းတိနန့် ပူးပေါင်း ပါဝင်ခွင့် ရဟိန်းဖို့ ဖြစ်ပါရေ။ ပြိုင်ပွဲ ၏ တိကျရေ ပုံစံနန့် အသေးစိတ် အချက်အလက်တိကို ရို့ခါ အာရှ ဘောလုံး အဖွဲ့ချုပ် AFC၊ အာဆီယံ ဘောလုံး အဖွဲ့ချုပ် AFF နန့် သက်ဆိုင်ရာ ဖီဗာ အဖွဲ့ဝင် နိုင်ငံတိ အားလုံး ပူးပေါင်းပနန့် ဆုံးဖြတ်လောက်ဖို့ ဖြစ်တေလို့ ဖီဗာက ထုတ်ပြန် ထားပါရေ။ ဟုတ်ပါရေ၊ ဒေနေ့အတွက် သတင်းတိကို ရို့ခါ ကျွန်တော် မောင်နှမ နှစ်ယောက်က တာဝန်ယူ တင်ဆက် ပေးခခဲ့စွာ ဖြစ်ပါရေ။ ကျွန်တော် အာရကန် Princess Media က ထုတ်လွှင့်နေရေ သတင်း အစီအစဉ်တိကို နေ့စဉ် နေ့တိုင်း မွန်းထ 8 နာရီနန့် ညစာ 8 နာရီရို့မှာ Telegram Channel ပြောင်း YouTube၊ Facebook၊ Website ရို့မှာလည်း ဝင်ရောက် ဖတ်ရှု နားထောင်နိုင်ပီးကေ Android ဖုန်းတိ အတွက် အာရကန် Princess Media ၏ application ကို Google Play Store မှာ download လုပ်ပီးကေ နားထောင်နိုင်ပါရေ။ အာရခ ပြည်သူ ပြည်သား မိဘ ညီအစ်ကို မောင်နှမ အပေါင်းရို့၊ ကျန်းမာ ရွှင်လန်း စိတ်ပုံတိ အေးချမ်းပီးကေ လဟိန်း ကြုံတွေ့ နေကတ်ရရေ ခက်ခဲ ကျပ်တည်းမှုတိကို တတူတူ ရင်ဆိုင် ကျော်ဖြတ် နိုင်ပနန့် ရခိုင် တစ်မျိုးသားလုံး မျှော်လင့်နေရေ လုံခြုံ အေးချမ်း စည်ပင် ဝါဖြိုးရေ အာရခ ပြည်ကြီးကို အမြန်ဆုံး ပိုင်ဆိုင် နိုင်ခဲ့ပါစေကြောင်း ကျွန်တော်တို့ အာရကန် Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။